ຊິຮຽນຈົບສູງຈົບຕ່ຳ ຫຼືວ່າບໍ່ມີການສຶກສາ, ແຕ່ວ່າຄ່າຄວາມເປັນຄົນ ມັນກະສ່ຳກັນນັ້ນລະ. ຢ່າເວົ້າຢ່າວ່າໃຫ້ກັນ, ຜູ້ນັ້ນຮຽນໜ້ອຍ ຜູ້ນີ້ຮຽນຫຼາຍ. ເຄີຍໄດ້ຍິນບໍ່? ປະລິນຍາເອົາໄວ້ຫາງານ, ປະສົບການເອົາໄວ້ຫາເງິນ. ບາງຢ່າງເຮົາຕ້ອງຮຽນຮູ້ດ້ວຍຊີວິດ, ດ້ວຍປະສົບການ, ດ້ວຍຊີວິດຈິງ. ເພາະສະນັ້ນ ຢ່າໄປຫາດູຖູກບູລີ, ໄປເວົ້າໄປວ່າໃຫ້ກັນ ວ່າຜູ້ນັ້ນຮຽນໜ້ອຍ ຜູ້ນີ້ຮຽນຫຼາຍ. ແຕ່ລະຄົນຜ່ານຊີວິດມາບໍ່ຄືກັນ, ຄອບຄົວບໍ່ຄືກັນ, ຖານະບໍ່ຄືກັນ, ທັດສະນະຄະຕິບໍ່ຄືກັນ, ພາລະທີ່ແບກໄວ້ມັນກໍບໍ່ຄືກັນ. ຊິໃຫ້ຄົນມັນຄືກັນມັນກໍບໍ່ແມ່ນ. ຈັ່ງໃດກໍຄົນຄືກັນ. ຢ່າດູຖູກ, ຢ່າເວົ້າຢ່າວ່າໃຫ້ກັນ, ເປັນດີທີ່ສຸດ. ເກີດເປັນຄົນມັນກໍມີດີມີຊົ່ວ, ມີສິ່ງທີ່ຜິດພາດ, ມີສິ່ງທີ່ຕ້ອງແກ້ໄຂ ແລະ ກໍປັບປຸງ. ແຕ່ໂຕເຮົາ